እለ ዮም ምዕል ምነ ስቱድዮና እንደ ፈገርና ዮም ዲብ እሊ አስመራ ፓላስ ሆቴል ዲቡ ማጽአም ህሌና፣ ወእሊ በርናምጅ እሊ እብ መናሰበት ሐዳስ ሰነት ቱ። እለ ሐዳስ ሰነት እላ ሰነት ኬር ወበርከት ወሰላም ሊደያ እግልና፣ ካዲብ እለ ፓላስ ሆቴል ዮም ጋሻይና ወሑና መምህር አብርሃ ኤልያስ። መምህር አብርሃ ኤልያስ ምና ዲብ አስመራ እሙራም፣ ዲብ ዕሬ ናይ ሸዓብ ወዲብ ኩሉ ለገርሞ ሰበቶም ወብዕድ ህዬኒ ህቶም ለመሉኩ ጋር ሰበት ሀላ፣ ምን ዘበን ንእሽነቶም እንደ እንበተው ሙሲቃ ዲቡ ሰበት ሸቁ ዐለው ወዜማ ለሽቁል ናይ ሙሲቀት ዲብ ክድመት ናይ መዕናሃ ናይ ከኒሰት ዲቡ ሰበት ልነፍዖ ቡ። አዜ ዲብ ወክድ ንእሽነሆም ከፎ ክምሰል ዐለው ወለአህላ ጅል አዜ ምኖም እግል ልድረስ ክምሰል ቡ ብዙሕ ድራሰት ለቡ ምኖም እግል ንርከብ ሰበት እንቀድር እብ ስሜትኩም ንሐምዶም። ከአዜ ሰልፍ ኩሉ መምህር አብርሃ ኤልያስ መን ቶም ምን ልብሉና፣ ሕነ ምን ሕኔት እንሸርሖ፣ ህቶም ምን ሸርሖ እግልና። መምህር አብርሃ ኤልያስ አሰናይ ደሓን መጻእካ። አዜ ምንካ ለነሐዝያ ብዙሕ ዶል ማጽእ እንተ ዲብ እሊ፣ ዲብ ተለቪዝዮን ልግበእ ወዲብ ራድዮ፣ ላኪን እተ ተጅሪበት ናይካ ለእሉ ሐለፍካ፣ ወክድ ንእሽናከ ሚ ዐልካ ወሚ ሸቂ ዐልካ፣ እሊ ሻርሓሙ ኢነአምርኒ። ብዛት ምስል ናይ ሙሲቀት ለትጻበጥ አጋር ብዙሕ ሰበት ሀለ። ዕምርከ ህይ ክምሰለ አሰአልካና፣ ባካት 85 ሰነት ባጽሕ ክምሰል ሀላቱ። ከእላ ናይ ሙሲቀት እለ ፊዘርሞኒ ከምስልከ 60 ሰነት ዋይደት ህሌት ወቀደይመሁ ማ ከፎ ክምሰል ተዐለምከ እግል ትሽረሕ እግልና፣ አዜ አያ ወለድከ ወከፎ ዐቤከ እለ ነሐዘ ምንከ። ሰልፍ ኩሉ እትላ ምን ዐደምኩኒ ብዙሕ ሐምደኩም። ከዲብላ ዲብ ማጽእ ዲብ ህሌኮ አነ ቀደመ ዜማ ገሌ ማጽእ ዐልኮ ወአሚን ሀይለ ሰአልከኒ ከዐልከ ዜማ ገሌ ምንከ ለነሐዝዮ ጋር ሀለ ሰብ ሀለ ቴልከኒ በማጽእ ህሌኮ። አዜ እግልዬ ለአምጽአያኒ ከሀለያ ክልኤ ተን። ወለ ክልኤ ሚ ተን ምን ትብሎ ሰልፍ እታያ ክም ወለድኮ ወዲብአያ ክም ዐቤኮ ወእሊ ናይ ሙዚቀት ናይ ሙዚክ ተውህቦ ከፎ ክም አንበትኮሆ ወእስከ ዜመ ከፎ እሸቄቡ ክምሰል ህሌኮ ለልሐብር ቱ። አነ መምህር አብርሃ ኤልያስ 1932 ዲብ ገለብ ወለድኮ። ወዲቡ ናየ ተውህቦ መሕረስ ወርዕዮ ዐለ። ምስል አዳብዕቢ ዐቤኮ ሰበት እሊ መሕረስ ወርዕዮ ዲቡ ዲብ ህሌኮ፣ እሊ ናይ እዲና ገሌ ቅሩብ፣ ለአግዋርከ ምን ገብእ ወለ ስናትከ ነዙከ። ምንመ እግል ቲዴ ኢለስትህለከ፣ ህቶም ሰበት ለነዙከ፣ ክምሰለ ህቶም ለወድዎ ትወዴ። ምን ጎሉ ምስሎም ጎሌ፣ ምን ልሳስዕ ምስሎም ትሳሳዕ፣ ምን በርጆ ምስሎም በርጅ። እብል ብዙሕ ወክድ ግስኮ። ደማነ ክነ ዲብ ወዴ ዋልዳይቼ ብዙሕ ትግህ ዐለት ወጸሎት ወደ ዐለት። እግልሚ ግላ ጎይላ ወግላ ጀህል ፈትዮ እየ ይዐለት። እብ ቃል ረቢ እግል ዒበ ወእብ ደሩስ እግል ዒበ ወእቡ እግለ ቀባብል ተሐዘ ዐለት። ደንጎባ ህዬ ለጸሎታ ሰምዐት። ከክምላ አሚና ሕውየ ሰአለኒ ቱ ለሀላ፣ ሰልፍ ኩሉ አነ እብ ዕንድር ቱ ለአንበትኮ። እሊ ዕንድር፣ እብሊ ዕንድር ዲብ ዐጣል ዲብ እውዕል፣ እሉ ሌጠ ዲብ ፋጽ እውዕል ዐልኮ። እቡ ሐሌ። ምኑ ህዬ ዲብ ሚ ሐለፍኮ፣ እትላ ፋንፋም ሐለፍኮ። እብ ሰስዒት እናፈዕ በዐልኮ፣ ወሐር እት ደሩስ ሐለፍኮ። እደርስ በዐልኮ ወእደርስ በዐልኮ። ለመበገሲሁ ምዕጥን ዋርዳም ዲብ ሕነ አጣልነ ግነስቴ፣ ዎሮ ቀሽ ዌደናይ፣ ቀሽ አክስል ቤርግሉንድ ለልበህል፣ ግለ ዕንድር ክሩይ ክም ጸንሐዩ፣ ማጸ ወናይ መን ቱ እሊ ቤሌኒ። ለናዬ ቱ ቤሉ። ምን ወዴ ቡ ቤሌኒ፣ ክና ዘብጥ፣ ክና አሳብዕ ቡ፣ ክና ወዴ ቤሉ። ሰኒ ከመ ቤላ ወጌሰ። ሐቆሃ ፋንፋም ዲብ እዘብጥ ርኤኒ። ወሐርመ ብህያብ ፋንፋም ክልኦት እንክር ለብዲበ ብህያብ ሀቤኒ ከዐለ። ደንጎባ እንታ እግል እለ ፊዛርሞኒካ ክትመሀር አነ ሰእየት ብዬ። ተውህቦ ሀለ እግልካ ቤሌኒ። ሰኒ ከመ ረቢ ሰዴኒ እቤ ወአንበትኮ ወአምሀርኮሃ። ለጸሎት ለናይ እምዬ እተ ደሩስ ትተምነያ ለዐለት በጽሐኮሃ። 1959 መሀርኮሃ ወምነ እስክ ዮመቴ እሸቄ ባሌኮ። ወምናመ ውላጄ አምሀርኮ ብዕዳመ አምሀርኮ ከዐልኮ ገሌሆም ሐልፈው ወገሌሆም ሀለው። ሰበት እሊ ለመበገሲ ናይለ ሙዚክ ክምሰል እሊ ቱ። አዛ መሀላ፣ ክም ዐለ ትቤ አነ ማ ሳምዐነ እግል መተቀብለት ዝያድ እግል አእምሮ ሰበት እምበይት ድኢኮን፣ እለ ዕንድር እበ እንበትኮ ትቤ። ከለ ዕንድር ሕነ ዕንድር ምና፣ ናይ ሀለ እግልካ ምኑ ዕጫይ ምኑ ቱ ለልሻቄ። ላኪን እሊ ሽውያ ሐጺናይ ቱ ከእግል እጀርቡ እንዴ እቤ አምጸእኮ፣ እንታመ ሽውያ ገሌ ጀራረብከ ቡ። ከአዜ ለበዲር ዲብ ተአንብት ህሌከ፣ ለእሉ ዘብጥ ዐልከ እግል ተአስመዐና ሽውያ ሐዝ ህሌኮ፣ ወግረሀ ዲበ ፋምፋም ግንእቴ ቱ። አይዋ፣ እለ ጣብጠ ህሌኮ ኖስ ደሐን። ሰዲ። አይዋ። ለዕንድር ክታ መፋርቁ ግሩም ይሀላ። አይዋ። አይዋ፣ ክማ እንታ ተሐዝዩ ይሀላ ንበለቱ። አይዋ። ብዕድ ድንስቱ ለአና ትናፍዕ በዐልኩ ሐጪርቱ፣ አይዋ። ወአርባዕ ምፍራቅ ብዲቡ ስምጣት ሕድ። አይዋ። ከቱ ግሩም ልሰምዕ ወግሩም ነአምር ዐልነ። ከም ጅንስ ሀለክን ናይ ዕንድር መስል ወሕኖና ማ ትቤ በዲር? ገሌሁ አርባዕቱ ወገሌ ሕኖና ለልበህል ሀለ ሰብ በርከ ለለናፍዕ ቡ። ክልኤ ምጥራቅ ብዲቡ ወምን ተሐት። ክምሰል እሊ ግርሳቅ ናይ ዐድ እንግሊዝ ለዐለ፣ አይዋ። ለጥሩቅ። እብ ልባነት እንደ ወዴከ ወከብ ቀልጣት እባ ታልሕማ ዲቡ፣ ሐሰበት እሊ ሳልሰይት ህታ ተወክልኤ ህዬ ምን ለዐል ዐለየ። እሊ ግሩም እምር ዐልኮ እቡ ብዙሕ እናፋዕ ዐልኮ። ዲባ ሶት ለለህይቡ ሽውያ። ሶት ግሩም ህይብ። ከፎ ለህይብ ምን ልብል? ግሩም ህይብ። ምነ ለህይቡ ምን ልብል? ህይብ የመ ለቡ ብዲቡ አክራም ብቱ። ሐመድ እያይ ልብል። አይዋ። ሐመድ እያይ ልብል። ሐመድ እያይ ልብል። ሐመድ እያይ፣ ዎ ሐመድ እያይ፣ ዎ ሐመድ እያይ፣ ዎ ሐመድ እያይ፣ ዎ ሐመድ እያይ ልብል። ወክምሰሉመ ብዕድ አውታር ሀለ። ለምን ለሄ ኩሉ እንደ ተሐለፈ ዲብ ደሩስ ወዲብ ክታብ ረቢ አቅበልኩ። እዚማ ለፋንፋም ኢትሕመየነ ሽውያ። ምነ ዕንድር እንዳ አቅበልና ዲባ ንእሽቶ ግርምታ ወምንሕትና ሐጃይት ለረከብናታ ወብዙሕ ሻቂቱ እሊ ፋንፋም እሊ። ዲኮን አስመረ ከለልና ወብዙሕ ግንርከብ ኢቀደርናኒ። ደሐን እግል አዘ ተአክል ህታ ለበበገሲተ ድኢኮን፣ እታ በማንት ንእሽቶ። በልስ። ወለ ትንፋስ ብዛት ካድሮ። ነእሸት፣ ነእሸት። ብዓቅማ ትቤት። አይ፣ ወዴት። እዚ ማህለ ዲብሊ፣ አላ ሽውያ እንደ ትትነፋዕ፣ ምስሚ ወዴካኒ። ለደሓንቱ ቅያስ ይኮን ወለ ክምሰላ ሀላ ይኮን ይብል ናይ እዲና። አይዋ። እብ ዓቀን ተሂቦ፣ እብ ሒለት ይኮን። ክም መሰልከኒ ሰልፍ እሊ ዕንድር ሐቆሁ ዲባ ፋመት ክምሰል አቴከ፣ እብ ኖተት ንትዐለም ዐልና ዲባ ከኒሰት ናይ ገለብ ዲቡ ክምሰሉ ትቤ፣ ከኖተት ከፎ ተ ገለ እግላ ሙተቅብለት ምን ሸርሕ እግሎም። ኖተት ከፎ ዐለት ሚ ተ ለአስዋት ናያ ከፎ ቱ? ለአያ? አይዋ። ለከፎ ቤት ቱ? ኖታ፣ ኖታ ናይላ። ኖታ። ህቱ ኩሉ ጅንስ ናይ ሙዚክ፣ አስማይ ብዲቡ። አይዋ። ፍዴላት ብዲቡ። አዘ ለፍዴላት አነ አብ ጠልያን ትለመርኮሆ መብረህቱ በኪት ለልበህል ሑነ ዐላ ህቱ አመሬኒ። ዶ ሬ፣ ዶ ሬ ሚ ፋ ሶል ላ ሲ ዶ፣ ዶ ሲ ላ ሶል ፋ ሚ ሬ ዶ፣ ዶ ሬ ሚ ፋ ሶል፣ ሶል ፋ ሚ ሬ ዶ፣ ዶ ሬ ሚ ፋ ሶል፣ ፋ ሶል ሚ ሬ ዶ ብል መሀርኩ። አዘ እሎም ሰብዕ ቶም። ወሎም ሰብዕ ክል ምኖም ጸሊም ሀለ ምስሎም። ሐምስ ብዲቡ ጸሊም። ለዎሮት ዲየዚዝ ልበሃል ልሰረፍ፣ ወለዎሮ ቢሞል ልትበሃል። አዘ እሊ ኩሉ ዲብለ ኖተ ሐብረ ብዲቡ። ለናይ ዲየዚዝ ክምሰል ዘመስል ክልኤ ሕንጻጽ ብዲቡ። ወላ ናይ ቢሞሌ ቢ። ዲብለ የምልብለካ ምግባይ፣ ምግባይ ግትተለ፣ ግትዋቀል፣ ግትድሀር ህየነ ዲቡ ሐብረ ብዲቡ። ወእግል እሊ ክልኦት ኤፍ፣ ዳብል ኤፍ ጸንሔካ ምን ገብእ ዋቅል በህለት ቱ። ወፒ ወይ ዳብል ኢ ጸንሔካ ምን ገብእ ደፋእ በል በህለት ቱ። ኤም ኤፍ ጸንሔካ ምን ገብእ ህየኒ ምግባይ ክርን ቱ በህለት ቱ። ሊኮን እበል ኢሉ አምባት ከን ዋቀልከ ይገይስ ንኩሉ። ሀላ እግሉ ትድህር ወትዋቀል ምግባይ፣ ምግባይ ሀላ ወለዓል ሀላ ወተሓት። እብሊ ስለናፋዕ አልኳረ ሰበት እሊ እብ ስርዓት ዳርሱ እንተ በለ። እብ ስርዓት ደረስኩሃ፣ አነ መሀርኩሆ፣ ወዜማት ቤት ክስታንየ እመርሕ ህሌኮ። ረቢ ልትሐመድ እስከ ዘ ይስእንኮ። እዘ ሽውያ ቅብል ግን ውዴት ዲባ ዘበን ናይ ንእሽነት ለዐልከ ዲባ፣ ዲባ ሸበትከ። ገሌሆም ልብሉና ገተና ዐለ እግሉ ግሩም ወመሰተር መስል ወደ ዐለ ወዲብ ጎይላታት ውልተላ ዐለ ቤለው ከእሊ ከሆቱ ምን አዳም ለሰምዐክዎ ቱ በዲር ንኡሽ እንደ ወደ 16፣ 17፣ 18 ሰነት እንደለ። አበ በልብሎ መስለካ ትግርኛ ደቂ ዓድና ኣለዉ ዶ ክንዛረብ? እወ ኣለዉ፣ ንሶም ዘይፈልጥዎ መዓት ኣሎ ይብሉ። ምናልባሽ ከም ሓሰት ገለ ዝሰማዕ። ኣነ መደርገፍ ኖሽ ጸርብ ኣልኩ። እዋረጦ። ግል ኣዳም ጸርብ ኣልከ ወግኖሸ ወስእሊ ወደቱ ኩሉ። ወለ ገተና ኩሉ ዐለት፣ በሽሓቃን ዐለት፣ ወዲ ብሌን ዐለት፣ ወዲ ቤተብርሄ። ደም ኣና ለገተና ናይ ብሌን ተለለ ወድ፣ ኤላ ኣትመቃዝ ኣልኩ። ገተና ናይ ብሌን ኤላ ኣትመቃዝ ኣልኩ። ክፎታ ማዕና፣ ከለ ወሸርሐከ? ክብተ። ክብተ ወመደርገፍ ብላ ኣቴካሁ ምን ገብእ ኢማለጅ ተሓጥጦ። እዘ ገደም ሀለ፣ ምን ሕሜት ዲብ ሕሜት ኢልግባእ ዲብነ እምብል ህሌነ ኢኮን። እለን ሰለስ መሳኒት ተን ለህለያ፣ ሐቴ ለዕንድር ተ ወለ ፋንፋም ተ፣ ወፊዘርመኒከ መ ህሌት ዲለ ክሪት ህሌት ከ ሰኖታት ብዙሕ ወዴት ባካ። አዘ ዲበ ግንምጻእ ቱ ወከፎ ክምሰል ዘብጠ ግንርኤ ወአዳም የኔ ሽውየ ለናይከ መቅደረት ግለ አምረ። ግልሚ ሰኖታት ጌሰት ባካ። 60 ሰነት ቀሊል ኢኮን። አቤ። ከግሩም። መሀላ መምህር አብርሃ፣ ምነ አምባተት ናይ እላ ለአምባትካ ወክድ እንደ አምባትካ እስክ ዮማቴ ብዙሕ ሰነት ሰበት ዋይደት ህሌት እለ ባካ። ምነ ተጅሪበት እንዳ ተእሰንዩ እንዳ ተአገርሙ መጻእካ ከፎ እግል ትሽዕሮ ትቀድር እሊ። አወል እቱ ህያብ ሀለ ምን ገብእ ምንዱ ቱ ለልትበገስ። እተ ረአስለ ህያብከ ምህሮ ለአትሐዝዮ። ሐር አዳም እብ ኖሱ ሌጠ ኢኮን ልትመሀር። ምን አዳምመ ህዬኒ ነስእ። ምን አዳምመ ነስእ። ናዩ ሌጠ ኢኮን። ወምን አዳም ሐቆ ነስአከ ትትመሀር። ገሌሁ እብ ህያብ ናይ ኖስከ ጸንሕ ወገሌሁ ምን አዳም ትትመሀሮ። ከሰበት እሊ ለናየ ተጅሪበት ምን መአንበት፣ ምናተ ዲብ አስመረ ሐቆ መጸኮ፣ ብዙሕ ረከብኮ። ብዙሕ ጀንስ ረከብኮ። አዳም ቤት ክስታን ሐቆ እቴካ፣ ኮፎ ክም ልትደረስ፣ አይ አውካድ፣ ናይ አውካድ ሀላ እዘ። እዘ ልደት ህሌነ ናይ ልደት ደረሰ። ሐ ደሓር ህዬ ናይ ፋዘጋ አለ። ሐቆ ናይ ማትከራይ መንፈስ ቅዱስ አለ። ሐቆ ማትከራይ መንፈስ ቅዱስ ናይ ቅዱስ ዮሐንስ መከለስ ዓመት፣ ብግእዝ መከለስ ዓመት ወመአንበት ዓመት አለ። ወሐቆሃ ለለአዘ ደረስናሃ ልደት። ዲብሊ በዓላት እሊ ነናዩ እብ ስርዓት ለልደረስ አለ። ወእሊ ሐቆ መሀርካሁ ጸገም አለቡ ኖሱ መርሐከ። ሐቴ ህሌት፣ ሚ ተ ለናይ ምና ዕንድር ዲባ ፋንፋም ዲቡ ክምሰል መጽአከ፣ ኦሮ ዲብ ዐድኩም ምና ጸዓዲ ቱ፣ ለናይካ ንየት ወናይካ ምራድ ክምሰል ረአ፣ አልሙሂም ሐቴ ክእነ ትመስል ህቤካ ቱ መስለኒ። ቀደሜሁ አዜ ሚ ቤሌከ፣ መዕና እንደ ዘብጥ ክምሰል ረአ ሚ ቤሌከ እግልከ ገለ ሚ ተሃገ? አንበትኩሃ ከጸንሐኩ። ህሉ ክምሰል ረአዩ፣ አስተብሀለ ዲብዬ ከዐለ። አዜ በዲር እብ ዕንድር ወሐር እብለ ፋንፋም እሊ እግል እለ ፊዛርሞኒካ እግል እመሀረ አነ ሰእየት ብዬ ቤለ። ወአና ሰኒ እበ ደም ለዶል እመሀረ ይእበ ብዙሕ ዲበ ገጠር ቱ ለዐልነ ኬን ቀወሺ። ሰበት እሊ፣ ቀደም እዘ ርኢሀ ሰበት ለይ አነ እግል እመሀረ ሰእየት ኢወዴኮ። ደም ህቱ ክም እመሀረት ሰእየት ሀቤኒ። ወዲብ ጉባኤ ክም ሐበሬኒ፣ ሐቴ ምሴት እንዴ በልዐልኮ ግሩም ደረስኮ። ህቱ ህዬ ዶል ሐርቀ ምን ገብእመ ዛብጥ ዐለ ናስ ድቁብ ቱ። ለሀደግድግ መጽአነ፣ ልዝበጠኒ ቱ እሊ ናስ ጌጌኮ ገብእ ቤ። ወክም መጽአ ህዬ ተዕዋት ከማሚ ክምሰልሁ ቱ ምኖ ኬነ ለብ ግሩም በጠለ ጻብጥ ህሌካ ኢትሕደግ ቤሌኒ። ወእባት አምሀሬኒታ ወፊዛርሞኒካ ህቤኒ ሐርመ ህተ ክም አበረት ሐዳስ መጸት ክእና። ወላመ፣ 1970 ወርሕ መጋቢት ጦር ሰራዊት መጽአ ወጦር ሰራዊት ነስአወ እግር ባትና ኩሉ በህደላ እግላ ወእግል ፋንፋም ለበበስና ሰረጊት እንስነ ኩሉ በህደላ። እት ገለብ ቱ። ወእንዘ ክም መጸኮ፣ እንዘ ክም መጸነ ወረቀት ከተብኮ እቱ፣ እግል ቀሽ አክስል። ወክእነ ገብአከ ሀለ ወነስአዎም፣ እባዲ ትግሄ ቤሌኒ። እለ ለመስል ክምሰልሀ እግል እንዳ ዲብካቱ ወእግል ክድመት ረቢ ዳያ ሌጠ ቤሌኒ ወናድአቼ ውላተ 1872 መጸት። ወእስክ አዜ ከድም ህሌት፣ ውላጄ ከድሞ እበ ወአነ እከድም እበ፣ ረቢ ልትሐመድ፣ እስክ አዜ ኢሰአንኮ። ብዙሕ ሰነት ሐቆ ባካ ወዴት፣ ናያ ታሪክ እግል ለህለ እግለ ቀድር፣ ክማ ለትቤ መስንየተ ነደት እተ ዐድ፣ ወእንሰርማ ገሌ ክምሰል ሳድፈከ ዐልከ አሰአልከኒ ቱ፣ መዕናሃ እሊ ሓጃት እሊ እንደ ረፈዕከ ዲብ ገይስ ህሌከ መንዱቅ መስል አው ብዕድ መስል፣ ከእሊ ሽውያ ሰበት ራፉዕ ዐልከ፣ ለመ አዳም እግል ለአምሩ ሰበት ቡ ወሸረሕከ እግልዬ። እለ ለትብል ህሌከ ለዶል ሀይለ ስላሴ ክም ካረ ወመንግስቱ ዲብ ሺመት ክም ዐርጋ፣ ደርጊ መጸው ወደርጊ ለዶል ሕፉናም ዐለው። ወክል ዶል እተ መበገሲ ሀለ ኢኮን። ለዶል ሐቴ እት ሐንገል ናይለ ሰራዊት ሐቴ ጎይለት እለ አመስረተው ካለው። ሕና ምነ ቤትና እስክ ለቤት ክስታና ዲብ ንከሬ ሙዚቃትና እንደ ነስአና አብጠረዩና። ወታ ገይሶ ህሌኩም ቤት ክስታና እንገይስ ህሌነ። ሚ ቱ እሊ ቤለውነ፣ ሙዚቀት ተ ቤሉ። አፍጉረ ቤለውነ ወአስመዕናሆም። ወክም አስመዕናሆም መፍሀም አበውነ። አዜ ለዲብ ለሐንገሎም ለህሌት እግለ ቃኔኮ እግሎም አነ። ሐቆሃ፣ ሐቆ ክእነ ገብአዲ አብዮታውያን እንቱም ሕለፎ ቤለና። አድሐነተነ። መምህር አብርሃ፣ ዘመ ሀለ መስለካ እሊ ፎዛርሞኒክ ልመስል ሃርሞኒ ገለ ልቡሉ፣ አደ ዲብ ዐድና ብዝሓም ክእኒ ዲብ ዘብጦ ርኢ አምርነ አና፣ ወእንተ እብ እንክርካ ስዱፍከ ምን ገብእ ሀለው ብዝሓም ለለእሙረ ላ? ክፎተ። ሀለው፣ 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 ዲብ ቤት ክርስቲያን ሀለው። አያ። ለለእሙረ ሀለው። ምነ ውላጄ ክልኦት ሰለስተ ሀለው ለለአሙረ። ወሀሉ ባርናባስ እምራ ወሰመረ፣ እዚ ዮናታን ሰመረ ለእምራ። ዳማ ዐለው ይሀለው እት ለዐድ ጌሰው ዲኢኮን። እዘ ለፈርግ ናያ እግል ንርአ ገአና ምን ገብእ፣ ምን እሊ ናይ ኦርጋን፣ ይምክን ብዙሕ ለከምል ጋር ሀለ ዲባ እብል አና። ብዙሕ ጋር ሀለ እተ መስል፣ ሚ ቱ ለፈርጋ ምን ኦርጋን ተሐይሱ ወለ ኦርጋን ሐይስ ምነ? ኦርጋን ብዓቢኡ ዐባይታ ወብ ጅንስ ጅንስ እብ ኤሌክትሪክ ትናፋዕ ወብነፍሐት ትናፋዕ ኩሉ። እሊመ እብ ኤሌክትሪክ ትናፋዕ ምኑ ቀድር። ደም እሊ ኤሌክትሪክ ይሀለ ምን ገብእ ዝያደ ለመንፈዐቱ ቱ። አይዋ። ወሐር ለፈርግ አለበን። እዘ ዲብ እሊ ለሀላ ደሀይ፣ ዲብ እሊ ለሀላ ደሀይ፣ ወዲብለ እንክር ድገለብ ለትዘብጦ ዲብ ኦርጋን ሐቴ ቱ። እብሊ ሜሎድያ ልብሎ ወእብሊ ባስ ልብሎ። ሰበት እሊ ፈርግ ሐቴ ቱ ዝብጦ። እዘ ዎሮ ኦርጋን ዲብ ልተልሄ ዲብ ሀላ፣ አነ ምስሉ ዘብጥ። ሐቴ ፈርግ ምስል ግሩም እንገይስ። ዓመተን አዜ ሐቴ ቱ። አይዋ፣ አዜ እግል ኢበል ለሐዝዩ ጋር ሀላ፣ ምን በዲር እንደ አንበትካ ዲብካ ሳብቅ ዐለት ተጅዋ ማራ ሙዚቀት ክትስበጥ ምን ዕንድር ወፋምፋም ወእሊ ዲብ እለ ባጽሕ ህሌካ። አዜ ለናይላ ዲን ዲቡ ዲብ ክድመት ህሌካ፣ ከእብ ደረጀት ሙሲቀት ለስምዒት ናይካ ከሆቱ፣ ወላ ብዕዳም ዲብ ዘብጠት ህለው ምን ልሰማዕካ? ግሩም ልሰማዐኒ። ብዕዳም ዲብ ዘብጦ ግሩም ልሰማዐኒ። ወአናመ ክምሰልሆም እግል እዝበጥ ብዙሕ እተምኔ። አናመ ብዓቅምዬ ኦርጋንመ ዘብጥ። አይዋ፣ ኦርጋንመ ዘብጥ። የአበክር። አይዋ፣ አዜ ምነ እሉ ተአምር፣ ዕንድር፣ ፋምፋም፣ ምነ እሉ ትቀድር በህለቼ ቱ። አቤ። ፊዘርሞኒካ ወብዕድ ኦርጋንመ ሀለ በህለት ቱ። ሕኖናመ ዐለ። ሕኖናመ ዐለ በልከ ናይ ባርካ። አቤ። አይዋ፣ ህተ ሰበት ኢትረከበት ቱ። አቤ፣ እሊ ኩሉ ጅንስ ናይ ሙዚክ ቱ፣ እሊ ኩሉ ጅንስ። እሊ ኩሉ መሻቀይ ናይ በዲር ለዐለ፣ አዜ ብዙሕ ክም በዲሩ ይሀላኒ። እደ እሉ እግል ንሕዜ ከማን ብዙሕ ትዕባም ሕና ከእፎ ቱ ሚ ትብሉ እንታ እሊ? እሊ ዎሮት ታሪክ ቱ። እግል ልብደእ ለቡ። እግልሚ እሊ ግም ለእዘ ግራነ ቃንጽ ሀላ። እግሉመ ምህሮ ቱ። እቡ ምን ለአንብቶ እት ሙዚክ በጽሑ። ምናልባት ምን ገብእ እሎም ዘመናውያን ቶም እዘሎም። ውላድ ዘበን ቶም። ብዙሕ እግሎም ለለሸግር ሀለ ኢመስለኒ። ከረሊ ይጸግሞም። ብዕድ መሀላ መምህር አብርሃ፣ እሊ ናይላ ስቁፋም እንደ ትበህላ እንሰር ለመጽአ ዲባ ወክድ ለሻቃቱ እሊ መሻቀይ እሊ፣ እንተ በክት እንደ ረከብካ ካርጅ እንደ ግስካ፣ ለሰቃፈት ናይ እሊታት ለርኤከው ሀላ፣ ካርጅ ጋይስ ተአምር? አዎ፣ ግስኮ ዲብ 2015። ዲባይ ዐድቱ? ሽዌደን ጋይስ ዐልኮ።